ဒီနေ့အာယမိတ်ဆောင်ဆောင်ရအောင်နမောသနာတော်ใจใหม่อันนี้อ่ะตรงอ่ะวิสุทธิ์บาลเนี่ยอนาคตด้วยแก่ทีนี้อดีตเนี่ยอนาคตด้วยได้ป่ะมั้ยเอออดีตน่ะอนาคตด้วยได้คําว่าอดีตก็โสดาวาตปริตันนี่เอามาဖြစ်ဘူးမရဘူးโสดาวาตဒုတိယဘက်เนี่ยဆက်ပြီးတော့ဒုက္ခသစ္စာဖြစ်ဘူးရသွားပြီဒါသမုဒိယသစ္စာကဝါနိကနိကဒုတိယဇောနေဆိုင်ပြီးတော့ယောဂသမုဒိယသစ္စာဖြစ်ဘူးရသွားတယ်။မေဃသစ္စာကတော့ရတ္တမေဃနန္ဒရာပူမဆိုင်ဖြစ်ဘူးရသွားတယ်။ဒါဒီပစ္စုပန်အတိတ်နဲ့အနာကတွေ့တဲ့အခါမှာမေဃဖြစ်ဘူးကမလို့တော့ဖြစ်ဘူးဘက်ကပြောလို့ရှိရင်ဒုက္ခဖြစ်ဘူးနဲ့သမုဒိယဖြစ်လက်တန်းမေဃဖြစ်လက်တန်းသမုဒိယဖြစ်ဘူးနဲ့မေဃဖြစ်တော့ဒီလိုပဲတွေ့လို့ရတယ်ဆိုတော့မေဃကဖြစ်ဘူးမလို့တော့ဘောလားအဲ့တော့ဖြစ်ဘူးပဲကဒုက္ခနဲ့သမုဒိယပဲအဓိကလိုအပ်တယ်အဲ့တော့ဒုက္ခဖြစ်ဘူးမဟုတ်တာကဘာကြံမလဲဆိုရင်ဒီဒုက္ခဖြစ်ဘူးဆိုတာသုတဝါဒပရိသန္တိတစ်ခုပဲကြံတယ်မဟုတ်လားကြံတာအားလုံးဖြစ်ဘူးရတယ်သမုဒိယဖြစ်ဘူးမရတာကသုတဝါဒပရိသန္တိနဲ့ဒုတိယပိုင်းအတ္တဉ္စတမရဘူးလားကျန်တာရတယ်သူဖြစ်လက်တန်းကတမုရိယနဲ့မေကဖြစ်လက်တန်းရှိရမှာဆိုရင်တမုရိယဖြစ်လက်တန်းကဒီအစမတင်တန်တာပရိသန်ဒီပိုင်းတစ်ပိုင်းပဲရှိမှာလားကျန်ကျန်တာကရတ္တမေတုအရဟန္တာတို့ရတ္တမေကနန္ဒရာတို့အတိညာတ္တတို့ကတမုရိယဖြစ်လက်တန်းမရဘူးမေကဖြစ်လက်တန်းကြတော့ရတ္တမေရဲ့အရဟန္တာရဲ့အဘယ်မဲကိုမရတဲ့တန်းတို့အဘယ်တို့အတိညာတတ်တို့မကဖြစ်တဲ့တန်းမရဘူးရကောင်းပြီဒုက္ခဖြစ်ဖို့နဲ့သမုဒိယဖြစ်တဲ့တန်းပြောရမယ်မလားဒီအတိဒါနာကရကနည်းနည်းသတိပြုကြည့်ရင်အတိတ်ဖြစ်ဖို့မရတာကအစပိုင်းလေးပဲနော်အစပိုင်းကဖြစ်ဖို့မရအောင်နောက်ပိုင်းကအခုဖြစ်ဖို့ဖြူရတယ်လားအနာဂတ်ကအဆုံးပိုင်းလေးပဲဖြစ်လက်တတ်ရတယ်အစပိုင်းကဖြစ်ဘူးရသူတို့နှစ်ခုကပြောင်းပြန်ဖြစ်နေခြင်းကြောင့်အနာဂတ်မရတာလीအတိတ်တစ်ဖက်ရအတိတ်မရတာလीအနာဂတ်တစ်ဖက်ရဒါဝမူသေးခိုင်တာလားဟဲ့လားအဲ့တော့ဆိုကြည့်မယ်ယန္တာယတ္တဒုက္ခသစ္စာဥပိစိတ်ဓာအနာသရအဘိဇေတ္တိဒုက္ခဖြစ်မှုမြရတာသတော်တော်ပရိသတ်နေမလို့ကျန်တာတွေအကုန်လုံးဖြစ်မှုရတယ်ဟုတ်လားအဲ့ဒါသမုဒိယဖြစ်တတ်မရတာကအရတမေအရဟန္တာရတ္တမေကနန္ဒရာအတိညာတ္တရသမုဒိယဖြစ်တတ်မရအောင်မလားအဲ့တော့သမုဒိယဖြစ်တတ်မရတာတွေဟာဒုက္ခဖြစ်မှုတစ်ဖက်ရတယ်ထုတ်မယ်ဩဘိဇေတ္တိဩဘိနဖေရကြတော့ကျွင်းစရူရောပြင်စောကိုနဖေရတို့မယ်နော်ဣတရေတံစရူရောကရဏံပြောကရဏံဒေသအတိညာတကမရတာအတိညာတကဒုက္ခနဲ့ပဲဆိုင်တယ်တမှုရိယနဲ့မဆိုင်ဘူးနော်အောင်လို့ကျွင်းစရူရောပြင်စောနဲ့ပဲနေတယ်ဣတရေတံအာမိပရိလောမယတောပနာယထသမုရိယသေသဩဘိဇေတ္တိဟုတ်ဩဘိစိတ်ဓာတ်ဒီကောင်းပြီသူကခုနပြောသလိုဒီနာဂမရတာကနောက်ပိုင်းမဲ့မရတာရှေ့ပိုင်းကအကုန်ရတယ်ဆိုတော့ဒုက္ခဖြစ်ဘူးမရတဲ့သုရဝါဒပရိသန္ဓိယဓမ္မရဖြစ်တတ်တစ်ဖက်ရပဲဟုတ်လားသုရဝါဒဥပပ္ပဇန္နာနန္ဒီသန္တထနဖက်ရအကျုံးခုနနဖက်ဣတရေတံသရဝကရဏပိသောကရဏန္ဒီသန္တထ
ตมุริยะဖြစ်ရတာမြရတာမှန်တယ်ဗျာဒုက္ခဖြစ်ဖို့ဒုက္ခဖြစ်ရတာမြရတာဒုက္ခဖြစ်ဖို့မြရတာမှန်တယ်ဗျာတမုရိယဖြစ်ရတာဆိုတော့ဘုရုံးနှခုလို့ရှိတော့ကျန်တာကပစ္စနိမှာကျန်တာဘာမှမရှိတော့เนาะအဲ့တော့ဒုက္ခဖြစ်ဖို့မဟုတ်ဒုက္ခဖြစ်ဖို့မဟုတ်တဲ့သောရဝါဒပဋိသန္ဓေလည်းတမုရိယဖြစ်ရတာပြည့်နေတယ်တမုရိယဖြစ်ရတာမြရတယ်ခုနရတ္တမေအရဟန္တာရတ္တမေကနန္ဒအတိညာတ္တတို
जो मैसी बाली गरी थो आप सोचे में यादा यादा रुका दिस नौ बीजे था อุปิเสธติทุกข์ဖြစ်မှုများတဲ့သရောအနာပတိတန်တွေဟာဖြစ်လက်တန်ဖြစ်နေလို့อุปิเสธติရံသွားပါနာရထားဖြစ်ပါရဲ့ဗျာဗုဒ္ဓေယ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 ျာဗုဒ္
निरोधा जरा तो मुरिया छोल मैं अटे भेगा छेबू छोबू अदू रूप से जिनो माम छू है नागा नागा भेगा तो मुरिया छोल सोनो नाई उबाई क्या ठीक देखू भाई टूर चना जरा मैं टूर तेम छू है सोची मैं यादा यदा दुर्गा निरो मुरिया छोल यार ना पाने कौन मैं चुन से रुआ भी सौ ना दे में काम ही फ्री रमा या दो मन आया था काम ही तो ना दो का छोटू मोहर तो रो तो अपनी दानी ये देखे आवे काम ही इधर इधर जैसे नहीं रहे भाई पाली गिरी भाई ज्यादा या धारो का देश ना नीरो से था नीरो से थ्री या तो हमारा या था नीरो से था कामी हाँ नीरोड़ा वाला ओ बारा नीरोड़ा या जरा नीरोड़ा डांचे द्वारे हाँ तो मुरिया छोल डने दे मजरा तो मुझे छोल डंगा सोचो ना तो ना ये ऊपर डायो ता नवे हाल को जाने ये रोबना निरोड़ा ने दूर है अब मैं ओबारा आले वे निरोड़ा आले ओबारा ने उम्मीया दूर नहीं है जागो के लिए देखूँ बे ऊपर के लिए देखूँ बे कुआं वाले ये रो दुखा ने तो मुझे दूर है था माँ दी जाना अगर ओबारा ले भी है निरोड़ा ले भी है ओबारा निरोड़ा ले भी है ना मैं का चिल्लड़ाने दो में मैं का चिल्लड़ांगा रड में जी वोड़ा डे ओम जा रहा मना ना भैया रड में आओ रहांडा में आओ अब बेने मैं को मजा डाले में आओ मना दिन ये डाले मैं का चिल्लड़ा में आओ खुना ब्योत लो बाबे कि मैं का चिल्लड़ा में आ डाली तो कब चिपू दिखाया तो कब चिपू में आ डाली मैं का चिल्लड़ा तफेया सोची मैं याद आया था तो का दिस ओ भी जाई था आबाई गाना दिमाग जा रहा दुआ अब बे हो रहे अब बे नमः रुद्रा मैं को मिला ना मैं जंतु डे पोना मिसे ना तो अति ती पोना ना तो अति बुरा मुमते जने तो बोली शे रागो ना तो कब चेबु मैं कब चेले डा मिया रा दी राते मैं ये अरहांडा ये मैं को मिला ना डा ये अब बे ये अधिन्यं डा ये ऐसो जो मैं एकामे का दमेगी ना चेजा
ဒုက္ခသစ္စာဥပ္ပဇိတ်တာနဖယကျွတ်စရိဝပင်စောဥထုံးမဲ့ဣတရေနစရိဝကရဏံပိသောကရဏံဒေသံတ္ထဟမ်ဒီဝနဖယကရတ္တမေကနန္တရရဲ့အချမ်းမေကိုရလက်တိုင်နော်ယန္တာစိတ်တသနန္တရာ Yadu Avana Yara Megadisa Niro Obi Zeta Obi Zeta Di Kana Duga Chivu Miyara Di Thaya Tome Kana Luwe Eka Megadda Yada Zeta La Nandra Eka Megambri Lepe Dandi Kami အဲ့တော့ပစ္စနေအကျဉ်းလိုက်ကိုနာတော်မှာဘာမှမကျန်တော့ဘူးလားဟုတ်ပါဘူးခါလီဂရိပဲရသရထုကသစ္စံသဗ္ဗေသဗ္ဗေသိဒ္ဓါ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 ကောင်းပြီဒါကဥပါဒ မေကချုပ်လက်တာကရတ္တမေရဲ့ဥပ္ပတ္တိအောင်ရသွားတော့မလားကိုနေကလည်းပဲမေကူမရလက်တာအပယ်အတိညာသာဇာတာယတာဒုက္ခသစ္စာနိရောဓိဋ္ဌာနိရောဓိဋ္ဌာ Nirose Dri Guna Pyotru Ega Megata Bhinge Upare Kani Yadan Sira Yadu Amana Yara Megata Sa Nirose Dri Guna Dukha Chibu Miyare Dukha Vanna Upabhijana Nandi Nandara ကျေစင်းရေမေကံပရိလိပိဒါနိကာမိအဲ့တော့ပြစ္စနိမှာဝတ္တုကနဲ့ဒီလိုပဲပြစ္စနိမှာလည်းအကျံအောင်ရှိတော့ပါဠိဂတိပဲဟာယသရထုကသစ္စာနာနိရောဇိဋ္ဌာနိရောဇိဋ္ဌတိယသောမနာယရ นิโรธสิทธาဒါကนิโรธอุปปารณนิโรธอุปปารณนิโรธจ้ะတော့นิโรธเนี่ยดูมั้ยตัวว่าใช่ล่ะตัวทุกข์แม้กระทั่งชุบละดันก็ระดับแม้อุปปาทิก็ยังเอาเนาะเอ่อยะตายะตะทุกข์ทิสันนิโรธอุปปิสิทธา นิโรธเสติติติคุณะโอเดเอกมเมกตะปิงะกะณีนะเวยะเอกมเมกตะอุปาทะกะณีปริโลมะเมกะชุบละดันอมูระ သုဒ္ဓဝါဒပဋိသန္ဓေပဲသုဒ္ဓဝါဒဥပပ္ပဇ္ဇနာနာတေသန္ဓတ္ထကာမိအဲ့တော့ပစ္စနိကကုဏပြောပါဠိဂရိပဲလားဟုတ်ပါဘူးအဲ့တော့နိရောဓဝါဒပြီးတော့ဥပ္ပရဏနိရောဓလည်းအဲမနေပြီးတော့ဥပ္ပရဏနိရောဓကိုပြီးတာနောက်သမုဒိယနဲ့မဲကတွဲတော့မှာလားသမုဒိယဖြစ်ဘူးကဟိုခုနပြောသလိုဒီစရိဝပင်ဆိုမှာ သုဒ္ဓဝါဒဒုတိယပိုင်းအနေနဲ့ဆက်ပြီးတော့ပါဠိကဏိကဒုတိယဇောင်းနဲ့ဆက်ပြီးတော့ဖြစ်ဘူးရကနော်အဲ့တော့သမုဒိယဖြစ်ဘူးမဟုတ်ဘဲနဲ့ကျန်နေတာသုဒ္ဓဝါဒပရိသန္ဓေနဲ့ဒုတိယပိုင်းနောက်အတိညာတ်နောက်မေကဖြစ်တတ်မြတာကိုလည်းကပြောသလိုပဲ
रेडमे वोरा मेगा उन्हें नागा นากะก็ไม่ยอดได้ล่ะเออนากะไม่ยอดได้นากะได้ไม่ยอดได้นากะได้ไม่ยอดทุกข์มั้ยที่มาจรอดิญญะตะก็ลงว่าจําได้อยู่ล่ะสวยจริงมั้ยญาตายะตะทุกข์ติมุริยะติสันติอุบิสิตอุบิสิตาเมฆะผิดละไม่ยอดได้ทุกข์มั้ย आमी นะเพยาก็ยะตะสิทธะตะอนันตราเจตินิเมฆัมปริลิเวตันติยะตวะมะนะยะระเมฆะติสันอุปปิสิทธิตริโสดาวาตานะดุริยะสิทธิปริตันติเนี่ยดุริยะบาลดุริยะบาลเนี่ยบอกว่า มุริยะเมฆะติสันอุปปิสิทธิตริเออนะเพยะคุณน่ะပြောတယ်ပဲအဲယသစိရဏန္တရာဟာမီယသနိတ်ကိုဆိုပါမယ်ယသယတဒုက္ခတိစ္ဆံသမုဒိယတိစ္ဆံဥပ္ပိစိတ်ခာတန်တရာเมฆะ ตันเนี่ยเมฆะชุรณะปูราดิมะล่ะเมฆะชุรณะปูราดิคุณก็บอกดูเว้ยตุราวันตะตุริยะไปนี่บ่ล่ะตุราวันตะตุริยะเสรีอุตตมานีเสรีอุตตมานีนะครับทุกขะทิสสะตมุริยะทิสสะนุปปิสิทธะจันนาจระอติญญะละเป็นจันนาล่ะอติญญะตัตตานันติตันตัตถะ ဒိညာတတနာတိတန်တထာဟာမီအပြီးတော့ဟောရင်ကနိရောဓဝါရမလားနိရောဓဝါရကမေဃအဲသမုဒိယချုပ်ဘူးသမုဒိယချုပ်ဘူးကတော့ဒီလိုပဲသောတာဝါဒပရိသတ်ညတုတိယပိုင်းမရဘူးเนาะအဒိညာတမရဘူး เมฆะชุรณะมะยะดาก็อรัตตมะยะอุปัตติยังชุรณะยะนี่แหละอรัตตมะเป็นเนี่ยพระหันตะเยเมกุมะยะละได้อติญญะได้อเปยอติญญะได้เออสู้จิเมกุณะอนาคตมะยะดาที่อติสิเปยะอติมะยะดาที่อนาคตเปยะยะตายะทะตมุริยะทิสสังนิโรธสิทธา ตามินะเปยะเอกามะกะนะตุกะตมุริยะทิสสังยะโตมะนะยะระเมฆะทิสสังนิโรธสิทธิตริตุราวะนันนันดุริยะสิทธิโอตัมมานิ ယောဇိတနဖေယကုဏသောသလိုပဲအကမေကနာဥပါဒကနေယသစေတသနံတောအာမိပစ္စနေယသယတမေကတိစ္ဆံသမုဒိယတိစ္ဆံနာနိရောဇေတတိနော်အဲ့တော့ကုဏတန်တရားပို့တဲ့ကုဏ
တော်တော်နာနာဒုတိယစေတေဥဒ္ဓမာနေ ကျန်တာ အတိညတပဲကျန်တော့လေ ကျန်တော်မနာယထ အဲ့ကမေကန္တဘင်းရဲ့နော်ညာနောက်ပိုင်းကျတာလေအဲ့ကမေကန္တဘင်းငှက်ကနေရဟန္တာနာရေစာပုရောဇနာအာမိကနံဒေသန္တထာအာမိကနံဒေသန္တထာနာနိရောဇိတအတိညတတနာဒေသန္တထာအာမိဒါကနိရောဓပါလားမလားဟုတ်ပါလားနိရောညာတော့ ဒီရောဒနဲ့အတူတူပဲမလားအားဆိုရင်သစ္စာယမိုက်အတိဒါနာကရကောမလားနောက်သစ္စာယမိုက်ပြီးတော့ဖြစ်သွားပါပြီအဲ့တော့သစ္စာယမိုက်ပရိညာဝါရသဘောလေးနည်းနည်းပြောမယ်သစ္စာယမိုက်မှာပရိညာဝါရကဒုက္ခန္တယမိုက်တို့ဟာခန္ဓာ၅ပါးကဒုက္ခသစ္စာသဘောရှိနေခြင်းကြောင့် ပရိဇာနာတိပရိဇာနိတပရိဇာနိတိလို့ခေါ်ကြတာမဟုတ်လားဒီမှာကျတော့ဒုက္ခသစ္စာကတော့သူပရိဒိုင်းပဲပရိဇာနာတိပရိဇာနိတပရိဇာနိတိသမုဒိယသစ္စာကြတော့သူကသမုဒိယသစ္စာကိုပယ်ရမှာမလားသူကပါဇဟတိပါဇဟိတာပါဇဟိတတိဆိုတဲ့ဒီလိုစကားပြောင်းလို့မထူတော့ဘူးလားအဲ့တော့ဟို ခန္ဓာရဲ့မိုက်တော့ဟာပရင်းကိုပရိဇာနာတိနေရာကိုသမုဒိယတိဇာနေရာကြတော့ဘာပြောလိုက်မလဲပဇဟတ်ပဇဟတိဒီခန္ဓာရဲ့မိုက်ဒီပရိညာဝါရစရာအောင်ပြန်ကြအောင်သာမဏေနမဆက်ကူအောင်မလားသာမဏေနမဆက်ကူမှာ ရူပခန္ဓာနေရာမှာဒုက္ခသစ္စာလို့ကြောင်းလိုက်မယ်ရူပခန္ဓာနေရာမှာဒုက္ခသစ္စာကြောင်းမယ်ဝေဒနာခန္ဓာနေရာမှာသမုဒိယသစ္စာကြောင်းမယ်နော်သမုဒိယသစ္စာနဲ့ပတ်သက်လာတဲ့အခါကျတော့ပရိဇာနာတိနေရာမှာပဇဟတိပရိဇာနိဋ္ဌနေရာမှာပဇဟိတပရိဇာနိဋ္ဌနေရာမှာပဇဟိတတိဒီလိုဆိုရမယ်ဘာမှမထူဘူးလားဆိုကြည့်မယ်နားသားရောဒုက္ခသစ္စာပရိဇာနာတိ ဝေရဏကနောသမုဒိယသစ္စာသမုဒိယသစ္စာသဒ္ဒိပဇဟတိတိအမန္တာပါပါယောဝပနအမန္တာယောဝပနအမန္တာပုဂ္ဂိုလ်ကအတူတူပဲနုလောမတဏိတံဘုရားကရတ္တမေခဏံပုဂ္ဂိုလ်ယာယိနုလောမတဏိတံဘုရားကရတ္တမေခဏံပုဂ္ဂိုလ်ယာယိတန်တရားလည်း၎င်းယာယိပြိလောမလည်း၎င်းယာယိပစ္စနိအမန္တာပဲနော် ပြိဇနိအမန္တာအရာကဆိုပြိဇနိအမန္တာအရာကဥဒုဇင်ရတ္တမေကရဉ္ဇောအရိယပုဂ္ဂိုလ်ကိုနေရောက်ရ၏ရတ္တမေကရဉ္ဇောအရိယပုဂ္ဂိုလ်ကိုနေရောက်ရ၏ဟမ်နောက်အရင်ကအတိတ်အတိတဝါရမလား အတိဒဝါရကပရိဇာနိဋ္ဌနဲ့ပါဇဟိတတွဲမှာမလားဆိုတော့ယန္နာပုဂ္ဂိုလ်ရတ္တပရဏံပုဂ္ဂိုလ်ပဲရတာမလားဆိုကြည့်မယ်ယောဒုက္ခသစ္စံယောဒုက္ခသစ္စံပရိဇာနိဋ္ဌာသောသမုဒိယသစ္စံပါဇဟိတာတိအမန္တာယောဝပနအမန္တာလောဘတဏိတံဘုရားက ပြီလောမလည်းနေဒီရုပ်ပြတာကိုကြည့်ဟုတ်လားဆွေးကြည့်မယ်ရောဒုပ္ပခန္ဓာရောရောဒုက္ခသစ္စာနာပိဇာနိဋ္ဌာပြစ္စနိလေအာမံပြစ္စနိအာမန္တာအရာကပုရုဇဉ်အရတ္တဖလတံညောရိယပုဂ္ဂိုလ်ကိုနေရောက်ရ၏
အဲ့တော့ဒီမှာပရိသနိဒ္ဓိနဲ့ပါဇဟိဒ္ဓိတွေ့မယ်ရောဒုက္ခသစ္စာသာမန္တာသာမန္တာသောဝါဝနာအမန္တာနုရောမန္တန်နဲ့မို့ရတာသာမန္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 တာသ
ပရိဇာနာတိပရိဇာနိဒ္ဓပရိဇာနိဒ္ဓိနိယမဘာပြောင်းသွားတာလဲပဇဟတိပဇဟိဒပဇဟိဒိပြောင်းသွားတာပဲတကောက်ဆိုကြည့်မယ်ရောဒုက္ခသစ္စာရောဒုက္ခသစ္စာပရိဇာနာတိရောပရိဇာနိဒ္ဓတိနောပဇဟိဒတိနော ยายตันยายามสิโยอปันนะโนปริโลวันตันยาโหยะกาปริโลวันตันยาโหยะกาเจตนะยอทุกขะทิสสนะปริสสนาติทุกขะทิสสนะปริสสนาติโสทุกขะทิสสนะนะปะปะจะหิทาติตันยะปูระเพะอะทุเมอะหาทุกขะทิสสนะปริสสนาติ นอสะนอสะตมุริยะทิสสังปาสะหิทธาปาสะหิทธาเอนาปาสะหิทธาอุบินาปาสะหิทธาเอกมิกะตมิงเกยิสะอรหันติยิสะตะเปตวะวาติตาปุคคะลานาเสวะทุกขะทิสสังปริสสนาติ โยอปันนาตมุริยะทิสสนาปะสะหิทธาโตทุกขะทิสสนาปริสสนาติติตันติยะปุราระเพะทุเมเอกัมมิกะตมิงกีตมุริยะทิสสนาปะสะหิทธานอสะทุกขะทิสสนาปริสสนาติเอกัมมิกะตมิงเกยิสะอรหันติยิสะนาเสวะ ปัจเจหิตานาสะทุกขะทิสสังนาสะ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 น
So, now, Baja hate the Didi. I'm with Tanya Bura of the Fatu man. Toga this and Nabri Zanandi Noza Tamuria this and Nabri Baja hate Dandi Jana Jana Jazra. He Rahane, Majora Gaburze, Majanarama Raha, she is a bruise and a mega Nabri Lebe Dandi day. Toga this is a Nabri Zanandi, the Muria this is a Nabaza Hey Dandi, Yoa Mana, the Muria this is a Nabaza Hey Dandi, Toga this is a Nabri Zanadi, Tanya Bura Pedro, Elamega Domingi. Samuria this and Nabaz Hey Dadi Noza Toga this and Nabrizanadi Gonabiodrube Raha Chebrozna Mega Nabri Levedani Toga Samuria this and Nabaz Hey Dandi Isn't it Yunga Majuta the Buddhuzi Rada Pradambo Guyai Kami. Now, Tara Pesovan and Nagamala. A day and Nagadome, your dog at this and Abris and it, your dog at this and Pris and it. No,
Loma Dandam Boyaga and the Ayamji, Yoa Mana Paja Hedri. Loma Dandam Boyaga to the Labuddin and the Ayamji. Isn't it your dog is there? Nabriza Nata. Madura Dania Bura Fiato, the Megam Brilbe Dani de Toga Lisa, Nabriza Nata, Noza de Noza, the Muria Lisa, Nabesa Pasahi Dandi, Chana, Agamega de Mingi, she is a prudent now. Ami. And I Joa Bana the Muria Diza Nanya Bura Araham the Muria Diza Naba Zahidati Noza Toga Diza Briza Nabriza Neta Hami Egamega Domingi Yeza Buddha Megam อ่ามีปิสเนยจ้วงงามจุไทยดอกปุรุษิญรันตมกรังปุคคยายีถ้าสุเลยปริญญาปริญญาวราละปิดออกมะล่ะอะปริญญาวราวามถูตมุริยะติสสามาปัสสะหะติปัสสะเหตะปัสสะเหตริเปียงเนปุคควะอดุรุเวเนาะอะติสายไม่นั้นเวสุนตะไล่ดอกล่ะโตเวก อายรณะเอ่อไอ้ติสัยแม้อสารมาธาตุยมัยอสาลีเนี่ยเปลี่ยนไปมั้ยสามเณรนัมเบอร์36มาล่ะได้ล่ะครับอ่าแล้วธาตุยมัยก็อายรณะยมัยเนี่ยติวดาญาบาได้ตะเนเลเบกว่าได้แล้วที่มาธุราลีโอสามเณรนัมเบอร์36มาญาได้ สักกุเนี่ยสักกุฎัตก็อดุบาเวโหอ่ะดัตเนี่ยมาอายรณะเนี่ยดัตดาปองน่ะนี่ไม่ถูกเหมือนล่ะครับสักกุสักกุฎาดูดิสักกุดิสักกุฎัตมีตะโลนอกก็นานะตะราปาลีไล่ซะสักกุดิสักกุฎัตมีตะโลสักกุฎัตดีเทวะสักกุปัญญาสักกุสักกุมีดิ สักกุฎัตมะมีสักกุฎัตติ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 สักก
Deva Saku Swado, Tudia Wizanya Sakutalayai, Tandiangano Dayai, Priloma Lelagono Dayai, isn't it? Nasaku, Nasakuda, do the Amanda Nasakuda, do Nasaku, the Tandia Buddha, Deva Saku, Vinyasaku Nasaka, Nasakuda, the Saku. สักกุญจาสักกุดาสักกุดาดงซาตะเปดบานาสีวาสักกุกามีอิสนะอิจวินงาสักกุดงมามะตะบาไสจิตะโกกุไสเสติงาจะนะกุโยกะ นะสักคนละกูเลยคนละกูนี่บ่ปัญญายะอีอายนะหูมาก็ออกแค่ได้ไอ้ตอนนี้อายนะเนี่ยมาทุเลยมาไม่ทุมล่ะสู้อายนะ 36 นะ 26 มาเลยฮัลโหล 36 นะ 26 มาแทงนี้ไล่
Sekudo mama dewa. Ayana. Ayana serba di majaro. Dasa sheba wala. Sekudo mama dewa dasa sheba. Abi dasa sheba dua. Or never mia gahu. Then the mother him about Allah. That's a Shabbatina yai. No? Now, isn't it? That was Sagun and Sagu Daruba, Sagun and Sagaran at Dubala. Told you, Doda, Kanazi Magaya, Rubada Ragana Rada, Pudavada, Duribe. You are two Laraga. When you're not dead, then another two Langola. Sagu. Saguenyana, Saguenyana, Dadu, D. No? I'm a barilla. Saguenyana, Saguenyana, Dadu, D. Saguenyan, Saguenyana, Dad, neither law. Paliso? Nidi? Brilomale, Saguenyana, Dadu, Saguenyan, and the Amanda. Loma, Dan, Damboya, Saguenyana, Dayai. Dania, Lagoya. Riloma le kon kami sakuwe nyen wi sakuwe nyen da ma la yisane na sakuwe nyan na sakuwe nyan da du di du be amanda na sakuwe nyan da du na sakuwe nyan kami ara bisane jwin ga sakuwe nyen ma da ba Saguenyana Dama Dama, Ivema, you were in Bevejama, Siana Madura. Say she's a go. Say she's a Kunuga, Saguenyan Via, but then say, but then Bibis, but in there you got a man, say here. Kami, Daniela Lagoya, Brilomale, and a Saguenyana. Ne Saguenyana da Sudro, Dora Wenyana, and Dora Wenyana da la Dubemala. So you know, Dora Wenyana, Dora Wenyana da Dudi Amanda Nuloma da Jamboya. Isn't it Amanda? Yanga Dora Wenyana da Madawa. Kanau nyana daru, cewau nyana daru, kau nyana daru, soji kau nyana daru, gus soji kau nyana. Biasanya Amanda, ya ga? Orang kau nyana dah mana bah? Tanya ala kau ya, no? Kami, itu menolak jalan netu lah. Menolak sesiapa kugulung kunya, menolak sesiapa kugulung kunya. Menolak jalan menolak dogu bayar amala. Menolak dogu jira balen nana dara. Insan dora ujane, tamrei sendiri. Kami, itu menolak sesiapa kug, itu menolak juga, menolak dogu mala. Ramnora dogu macamane? Macamane diari ama noro ni dia, noro jangan tarik mami u. Aima, samane nama, tungsa kuma tu piara dia lah. Manor, manor dah dudi. So. Manor dah dudi. Eh? Aima ni, tungsa kuma ni. Wadido, wadido. Beri lama. Menor dah tu, menor di Amanda, menor, menor udah tu lama dah ni dah boleh jaga. Menor dah tu rumah dah bang. Beri lama lelak kau no dah yai. Tiba tiba ni nama jaga berapa lah? Kalau biasanya menor. Nam no dadu di Amanda. Nam no dadu man. Ah.
इतने इतने का जो सही देखो गोमा भी ना सही देखो उन्होंने सही देंगा जैने को मनो मनो डे मत दबा मनो मनो डे मत दबा सोच ले मनो मनो डे मत दबा सही देंगा जैने को शोने जैसे को नहीं बनने आए मनो सही देखो इन्होंने हमला हामी हाँ का मनो ने मनो डे को हो रहा ना मनोविज्ञान ने मनोविज्ञान डर जरो मनायरना ने दूधा रे वाने दूधा में अरे मनोविज्ञान ने मनोदी अमंडा मनोविज्ञान ने मनोविज्ञान डाडूडी अमंडा तो ये मनोविज्ञान ने मनोविज्ञान डाडूडी अमंडा नौ इंजन आऊँ तो अमंडा नौ इंजन आऊँ तो मैं नौ इंजन आ डगा बताऊँ चले कुन्से चाऊ ला ना नौ इंजन आ डगा कुन्से चाऊ याई ताने याले लगाया याई परिलावन हैं इसने ले अमंडा मना इसने अमंडा या का सही का मनोरा तुम जाम नहीं बोला Manoda Dongu Sirde Sirde Ngada Naku Kami Ara Manovai Jnana Ngā Nāyana Nā Dūdhā Sūpēmē Manovai Jnana Ngā Manovai Jnana Ngā Kuna Sēnā Chāku Pēlā Ali Nā Nā Dīdhā Vali Vati Dā Chāni Ārā Mūtū Kē Parīnjara Bodhīvā Kima Samina Nama Tawzai Chau Ma Aosuma Jyotare Bodhi Vara Nai Mohozo Dhat Padamang Nana Dara Kami Bodhi Vara Ma Mohozo Dhat Pena Baale Kuna Va Kunda baga, pada ingat siapa yang sekutu dengan nasib makaya rupa dengan arada pada waktu itu olari gadah dia tidak mahu. Si sejajar dia men, si menor sekutu jenah dah tora jenah dah kanau jenah dah semua jenah kau jenah dah menoda sudah. Si sahu jenah dah mahu mula, menau jenah dah dekup berhala no. Halu mahu dah le. Paridhani Suri Khanai Mapshya Dwa Jau He Jadu Yamai Horanga Paridhani Na Suri Khaa Upe Khoa Dhamala Kami, Aungla Paridhani Suri Khanai Mapshya Lu Mahau Rodi Jadu Yamai Ma He Manadi Vahara Ma Aje Dwa Kaliri Ipe Samir Nama Dungza Chaka Siyama Jatara Mala Ha? Dadu yamai pradorna vara nai sujjama nana dara. Neyana. Pradorna mulaseka vara nai. Tadda dadu vara nai. Itu lain, pernah diwara naik, wara lewa. Kali orang ini. Alam buat hati dalam mata. Semua itu kerja kalian nenek bapa mida tahu. Semua ini niroji bo. Nah di bawah, sebenarnya matu je kuma. Bodi wara, jemaah bawa lu biasa, mana?
Ano budi wara ma jema ga bawa anu lomba bisnei go tu ya? Chaba. Ano ogada bukla ma tu tu ga chaba sih dulu ogada ru buklo ogada ru le niru be. Ano biso bana wara ma jema ga bawa koya sese ba. Ada yang ngaruh dulu niru be. Ubara wara jema ga sudu bawa. Arang ayah. Siwara ubaran ini rada ni dua, tu jauh. Kalau cuma budi wara, sudah bawa cuma kawan lau simle. Bosa bawa. Kami, ada bawa. Tapi ada mau nara dara. I kalau cuma dekuloh ye, budi wara cuma kawan. Tang caw doang. Bosa bawa, dong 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 dong, jadi si ada bawa, kami, nah tadi jemai mah, dia udah lihat itu, semangat jemai jaga jema, itu sudah bawa tuh dia dah lari balik, tadi lepas budra saya lihat mah, tapi aku ajemai, najan dengar, kalau biasa lah, ya lah. วันนี้ฮะที่พุทธะเตนาลีดินเนี่ยยามีรอใช่ไหมว่าเจ็บวิดาลีดิยามีรอเรื่องมันละผู้ที่มันนำมุนนำเจ้าธรรมนำมาเด็กก็ทุบารูเบขานโอ้ยเจ้าธรรมละอันนั้นนี่ก็ขานาวิรินะขานาอุเบียร์ธรรมดูว่านำมาเด็กเนี่ยนำมันเด็กก็ตัววิเวง อับเช้าตัวปูมาได้เนาะนั่นมันนี่จะรอจะเพียรกูน้องมาพิเรนเพียรกูยิ่งพิรามละตัวเจ้ามีพิเรนนี่อุนมุนาเจ้าเรานะนั่นมาตัวว่าวิรินาวิรินาขันนอริอามานาวิบินเนี่ยนมุนาเจ้าเรามละนั่นมาเลียน้องวิบินเนี่ยเนาะยอรุเบกันอัมริจานาอิดอวิรินาขันนั้นปริจานาอิธาดีเนาะ โยรูเบคันนั้นยันดารูเบคันอ๋ออุบิจริยันดารูเบคันอ๋ออุบิจริตาดาอุรินะคันอ๋อนิโรจริตีดูทุกคนนี่มาอุบารานิโรดามาโนทุดามาละยันดาอุบิคันอ๋ออุบิจริตาดาอุรินะคันอ๋อนุบิจริตีโน Ini lama dengan jambu iya ga. Yang seorang ada ubah bijana buku, di sini ada ubah bijana buku iya mana. Sebab zaman ni ada, yang ada ubah kano ubah jadi, ada urine kano niro niro jadi di no. Yang ubah kana, yang ada ubah kano ubah jadi hujan lama. Jisau kara ubah bijana pugu, tania yam si kami. Kalau guna mana, tania yam si mana? Baru jisau kara ubah bijana pugu, adi jinak ubah bijana pugu ya i, sudah? Tubu gudi, tubeh kana si sedoga hau i. Urine kena bi, cuci mahu dua jam. Tanda, urine kena niro jadi hudo. Todo, kami, ajaibu gua rubah kena di sisi. Cobo gua urine kena cuci lohu. Nyesua janai. Mili baru dua, kami. Kalau rubah kan apa sih sedo buku di, cuci mau di dalam. Kami, jangan ada di dua minggu ber, non ni ada, mana ada di bulan apa sih ya, mana? Ha, nama
ငါကနတ်တိမလားယန္တာရူပခန္တော့နှုတ်ပိစိတ်ဓာတ္တဝိရဏခန္တော့နှုတ်ပိစိတ်ဓာတိနတ္တိပရိလောမလည်းပဲယသောဝါနာဝိရဏခန္တော့နိရောဇိတ်ဓာတ္တရူပခန္တော့နိရောဇိတ်ဓာတိနောပဲမလားအဲ့တော့ဘဝမြတ်စွာသန္တရာ၌ပရိလောမပြောမှာဆိုရင် ဝါမြတ်စွာသန္တရာ၌ဝိရဏေခဏမဖြစ်ဘူးသောပုဂ္ဂိုလ်မြည်သည်မရှိကြောင်းပရိလောမဟုတ်တို့ပြောတာအခုကအနုလောမမလားပရိလောမပြောတာဆိုကြည့်ဘဝမြတ်စွာသန္တရာယတဝါဘာနာဝိရဏေခဏနှုတ်ပိစိတ်တာဟုသောယတဝါဘာနာဝိရဏေခဏနှုတ်ပိစိတ်တာဟုသော အကျင့်ပုဂ္ဂိုလ်အာဝိရဏေခန္ဓာမဖြစ်ဘူးလေမဖြစ်ဘူးလေသလားဟုတ်ဖြစ်ပါပါဘုရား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 ဘု
Rubekano, no visit it does not. No visit it, no visit it. Uma, this I am making your message. Yana, Doga, this and Yanoa, Yanoa, Mana, the Muriat. Avi Yat, Yatan, Yatoa, Mana, the Muriat, this and one Natiwana. Agana. Avi, Yatawa mana, the Muria disan, no visiting mana. And Yatawa mana, the Muria disan, no visiting, Danta, Toga disan, no visiting, the obesity. No? So be along on another, Yatawa mana, the Muria disan, Data, Toga disan, and Yatawa mana, the Muria disan, no visiting with the Roman and Jambu Yaga. ดินญนะบุญญาอีมะเออตัวรูปขณะอีตาဖြစ်ရပြီတော့ดินญนะบุญญาอีโทดินญนะบุญนี้ตมุริยะติสาဖြစ်သောတော့ကမဟုတ်ဖြစ်စေတောကဒီစာဖြစ်ဖြစ်စေဖြစ်တော့ကြောင့် ကျင်းအားမရတော့တယ်အဲ့တော့အခြေအနေရဘယ်နေရမဆိုတော့အခြေအနေရကြည့်ပြီးတော့အဲ့လိုအပြောင်းလဲလုပ်ရတယ်ဆိုတဲ့သဘောတော့သိတော့ခုလက်ရှိရင်6မျိုးတော့ပြန်ထားဖို့မလိုပါဘူးလားဒီ6မျိုးပြန်ထားမှကျန်တဲ့ဥစ္စာအလဲလဲလဲလှုပ်လို့ရမှာနော်ဟုတ်ပါဘူးသူတက်ဆိုင်ရနေရထာနာအားလျော်စွာအလဲလဲလှုပ်သွားလို့ရအောင်အဲ့လိုမူရင်း6မျိုးကိုကျက်ပြီးတော့ပြန်ထားပါငါကူတပြို့ ยมัยอายุมัยตินาดีดาเนี่ยไปดีโกอสงตัดไปแล้วมั้ยเดี๋ยวดีนี้อายุมัยตินาดีนี้ดาเนี่ยไปอสงตัดไล่ตรงนั้นล่ะอ๋อเดี๋ยวอู้ติงเกล่ะอะโลตะบะกะเอบิลาเนี่ยก็ 9ရက်တင်ခဲ့တာမှာဒီလိုဖွင့်ပွဲရက်ကပရင်ကစုံလာပြည့်ရက်2ရက်ကကျော်သွားတယ်နော်9ရက်ရှိတယ်မှာ2ရက်တော့9ရက်ကြာ
ခொနည်းတောင်ပထမစတဲ့နေရာတော့နည်းနည်းလေးပဲစလိုက်တာပါလားအမှန်ပါဆောင်းတော့ခொနည်းရဲ့ပဲထားတာခொနည်းရဲ့ကဒီနေ့27ရက်နေ့ပေါင်းလိုက်တော့27ရက်နော်အဲ့တော့27ရက်ဆိုပေမဲ့29ရက်လောက်စားလာပဲလို့အဓိကသင်ခဲ့တယ်အဲ့တော့ဟိုရင်နိုင်ရောင်းအတွက်မယ်ဆိုရင်29ရက်တည်းမယ်ဆိုရင် ဒီဘက်ကနိုင်ဘက်ကအာယုဘက်က14နိုင်လောက်ရအောင်နော်14နိုင်လောက်ရအောင်ထားပါတော့14နိုင်ရဲ့73နိုင်ပဲတော့73နိုင်ရဲ့ကုနာ20ခွင့်ပေါင်းတော့နိုင်40လောက်တင်ခဲ့တယ်ဟုတ်လားအဲ့တော့ဒီနေ့29ရက်မြောက်ဒီကဒီရမိတ်ပဋ္ဌာန်းတင်နိုင်ရဲ့အဝိမိတ်တင်နိုင်နိုင်40ခန့် တင်ခဲ့တဲ့ရောတေဥပဒမဟာကုသိုလ်တွေကိုဒီလိုစီဘူးခဲ့ပြီเนาะဒီကုသိုလ်တွေကိုဆုတောင်းအမြတ်ဝင်လဲအောင်เนาะအဲဆိုလိုက်ယနေ့တိုင်အောင်နှစ်ခွနှစ်ခန့်နှစ်ခွနှစ်ခန့်နိုင်40တိုင်တိုင်နိုင်40တိုင်တိုင်တင်ကြခဲ့တော့တင်ကြခဲ့တော့ အောယမေငါးချမ်းကိုအောယမေငါးချမ်းကိုတင်ကြလေးချက်တင်ကြလေးချက်ဆောင်ရွက်မှန်သားခဲ့သောဆောင်ရွက်မှန်သားခဲ့သောတေဥပဒ္ဓတေဥပဒ္ဓကုသိုလ်မြတ်ဤကုသိုလ်မြတ်ဤကုသိုလ်မြတ်သည်ကုသိုလ်မြတ်သည်ဒုက္ခခတ်တေဒုက္ခခတ်တေကိဉ္ဉာဏ်မှန်ကိဉ္ဉာဏ်မှန်နိဗ္ဗာန်ဤနိဗ္ဗာန်ဤရရရာကြောင်ရရရာကြောင်ထောက်မှန်ကောင်းသည် ဖြစ်ပါစေသာဖြစ်ပါစေသာအရှင်ဖေယအရှင်ဖေယဤကောင်းမှုဤကောင်းမှုဤကုသိုလ်များကိုကုသိုလ်များကိုဣနိယဣဌာနဣနိယဣဌာနဤပဝင်းတင်၌ဣနိယဣဌာနရှိရှိသမျှသောရှိရှိသမျှသောနတ်ဒေဝအပေါင်းနတ်ဒေဝအပေါင်းတိုင်နှံရှင်ပုဂ္ဂိုလ်အပေါင်းနတ်ဒေဝအပေါင်းမကျွမလို့သေးသောပုဂ္ဂိုလ်အပေါင်းတို့နှင့်တကားမကျွမလို့သေးသောပုဂ္ဂိုလ်အပေါင်းလူအယယ ณอถวยฤาสิมาเมจวินสิมาเมจวินอาลุงโนอาลุงโนตระวาวินิยะอะมองโนอาตระวาวินิยะอะมองโนอาทัตตุทัณญะทัตตุทัณญะวาจะเสยันวาจะเสยันอัญญะเปวิบาติอัญญะเปวิบาติอัญญะเปวิบาติกุตุกุตุอัญญะอัญญะอัญญะวิโร ဒီလာတွေများတို့စီတော်ပြီးတော့လက်ရှိဖြေဆိုရမယ်သံဝေအတန်ဒီဒီလည်းပဲအောင်မြင်တော့ပါစေအထက်စင်ကြီးရောက်ကြပါစေသူများကိုလည်းပဲအစင်တက်ပြီးတော့ဒီနေ့ကိုအခြေခံ၍ထားတဲ့ကောင်းတဲ့မိတွေတည်ထွင်ပြီးတော့ဟောချနိုင်ပါစေ